Yangonaima, COVID-19 yoga, shimishi, diga, sisi, pinid, tana, nakushibare. Eri tana rigaro. Muda jama y dequemusaya, tanane. Se tu de na uzi tanaro pibi. Nizen, lutang yogo, bome, sisi, pinidaba. Dilo sisi naimu, yangonai drama shire. Twala canta sauji, sanarima, tare lurisiga. Sublo corre, nakang tuba, agang tuba digo, yin yuyaraba. Nakang tuba, agang tuba, namuna, yurane petabi. Go sone tonga, kulu, shimbiabare. ตัวเนี่ยเราเนี่ยซับอยู่มั้ยซับแต่นี่ดิตัวเนี่ยตั้วเนี่ยได้ไม่ทีอ่ะช้าเนี่ยได้ไม่ทีอ่ะตัวเนี่ยช้าอเปญบ่เอาทุบกันมาเราก็ไม่รู้อากองฉิบไปออกแล้วจังหมดอ้าสุดแล้วแต่นี่ก็เราก็ตัวตลอดเลยออกไปแล้วตัวอากองฉิบไปออกแล้วแล้วจังหมดอากองเนี่ยอาดีอ่ะทีนี้จะชาปอแล้วเราอาดีนาตัวเบลอยู่แล้วอากองตัวบ่เนาะอากองตัวอยู่แล้วอากองตัวก็ยาลงสิเนาะเราก็ที่ปากกิ่งท้องมาดูไปได้แล้วบ่เนาะ นอกถ้าจะช่องนี่เนี่ยเราจะเราว่านักข่าวตัวก็อยู่นักข่าวจะเราจะเราไปย้อนเนี่ยนักผู้หลงจะเราอยู่ก่อนนักข่าวเนี่ยเราจะเราไม่เสียอสงมาเสียในยันที่เราจะเราว่าตัวอยู่ก่อนแล้วก็จะตัวว่าไปเลยเปล่ามานักข่าวอยู่ในแผนตัวไม่ยี่ดีตรงนี้ในดีเวล่ะแต่ว่าตัวไม่ยี่เวล่ะตอนนี้แต่ว่ากูว่าเลยแต่ขาดในเนี่ยบ่เนาะมันกันเลยอยู่แนวเราจะเราจูดาวเราอยู่ก่อนแล้วชาชีลาเรนนักข่าวตัวไปนักข่าวตัวไปดีกู ตะเควอตีปิวตะเควกันสิปูส่งไปยาบาระยังไงด้วยมาชีเรตัวละกันแต่เด็กควอนตินสันดาชิเซกันสิบียังงูมิวเรมาต้องจะเลี้ยงเนี่ยยังงูมิวโซนีมาเลี้ยงงากูสิบาระยังงูมิวโซนีพี่เด็กตอนเด็กก็มุอาศัยเรียนมิวเนริกาควอนตินสันดาเลี้ยงงากูกานักข่าวตัวเบอร์อากงตัวเบอร์นั่นมันอะไรกูแต่สายมิวเนจะมาอีทนาริกาจูบีมิวดาจะมาอีตะเควมุสายทนากูปูส่งไปยาบาระ ยังงูมิวเรนปังเวชมาชีเรควอนตินสันดาต้องจะเลี้ยงกูกับตัวเบอร์นั่นมันอะไรกูเสียตัวเด็ดนะท่านนั่นเองยังงูนายพี่ดูจะมาอุจิท่านนั่นรู้ปูบังท่าเร่โอ้ยสวัสดีอภัยริกาการีเน่เล่เล่บีปูสังปีรับบ่ทีโลควอนตินสันดาริมาตัวเบอร์นั่นมันอะไรเล่ยอยู่ยามาจิตจะตัวพี่ไล่ปานี่เร่อุทุนยงอ่ะคุลุบอยู่บ่เร่มันน่าไปสุดเลยเชียวคนนั้นนายรู้ล่าสุดเลยเชียวสุยากันนี่เราจะเราตัวจ้าวบ่เนาะสุยากันนี่ทวีรอที่จะเราตัวเมื่อควอนตินสันด
ဒီနေ့လို့အချိန်မျိုးဆိုလို့ရှင်တော့ကျွန်တော်တို့ကဒီတနေ့ရတဲ့ပေါ့နော်တရားတွေတရား၄၀နဲ့60ယောက်တခါတလေကြောက်လဲသူတော့၃00ယောက်ကိုယူရတာဖြစ်တနေ့တည်းကိုတချို့နေရာကြတော့300ကျော်တနေ့ရကြတော့90ကျော်အဲ့တော့တရားကျော်ပြည့်သွားအောင်300ယောက်လောက်ဖွဲ့ပြီးတော့ယူရတာမျိုးရှိတယ်ပေါ့ဆေးရုံနေမှာရှိတဲ့လူနာရီစီကတိုးဘက်နမူနာတွေကတော့တက်ဆိုင်ရာဆေးရုံဖွဲ့တွေကယူပြီးပို့ဆောင်ပေးပါတယ်တိုးဘ
ကျွန်တော်တို့ကဆက်နိုင်မှုများစွာအထောက်အကူပြုတဲ့အတွက်ရေးပါတဲ့နေရာမှာရှိနေတယ်လို့စေတုတေသနာဌာနညွှန်ကြားရေးမှူးချုပ်ပါမောက္ခဒေါက်တာဇော်တန်းထွန်းကပြောပါတယ်။အဲ့လိုစစ်ဆေးရတဲ့နေရာမှာလည်းဒီမှာဆရာတို့သူ့ရဲ့စစ်ဆေးတဲ့နီးစနစ်ကသူမှာဆက်နဲ့အဖြေထွက်တဲ့ဟာဖြစ်ပေါ့နော်။ဒီကြီးကထွက်တဲ့ဟာမှာဟိုကတန်တရားဆိုတဲ့ဟာမျိုးပေါ့။ဆိုလိုချင်တာကဟိုရှိသလားမရှိသလားဒ
ဒီကိစ္စကိုဆက်ပြီးတော့ဆရာတို့ကဒီတက်စ်ဘူးလေးတွေကားလေးနဲ့တခါဆက်ပြီးပြန်ယူခြင်းနဲ့ဆိုအဲ့ဒီညာဆရာတို့ချက်ချင်းပြန်သွားတယ်ပြန်ယူတယ်ပြန်လုပ်တယ်ပေါ့နော်အဲ့လိုမလုပ်ခြင်းရမယ်ဆရာတို့ကတန်မြတ်ရှိတဲ့ဟာတွေကိုလည်းတကယ်ရှိခြင်းမရှိခြင်းဆိုတာပြတိတိကျကျဆရာတို့ဘာလို့လုံဆောင်ပေးတယ်ကြတော့ဒီတက်စ်ဘူးမိုဘိုင်းဗန်လေးကတော့ဒီညမှာရှိနေတာဆရာတို့အလုပ်အ
ကျွန်းကိုပုံမှန်စစ်ဆေးပေးနေပြီးဒီကနေ့အချိန်ထိတိုးဘက်နမူနာ6000ကျော်ကိုစစ်ဆေးပေးပြီလို့ဒေါက်တာဇော်တန်းထွန်းကဆိုပါတယ်။ဒါပြင်ရန်ကုန်မှာရှိတဲ့ဆေးရုံတွေကကိုဗစ် ဘူးလို့ခေါ်တဲ့မှန်ပုံးကြီးကိုအစင်းနဲ့တက်ဆင်ထားပြီးကျန်တဲ့၃ကြီးကတော့မတက်ဆင်ရသေးတာကြောင့်မှန်ပုံးကြီးကိုကာနဲ့တင်ချလုပ်ပြီးလုံဆောင်ရပါတယ်။ဒီလိုဘူးလို့ခေါ်တဲ့မှန်ပုံးကြီးကိုကွာရန်တင်းစင်တာတနေရာကနေတနေရာကိုတယ်ပြီးလောက်ရတဲ့အတွက်ချိန်ကျကြမှုတွေရှိတယ်လို့မိုဘိုင်းဆက်တင်းကိုဥဆောင်ကြီးကျက်ပေးနေတယ်။ဘကိုးတိုင်းဒေသကြီးပြည်သူ့ကျန်းမာရေးဦးစီးဌာန
တိတ်စရာလည်းမလိုသုံးမိရတဲ့ဗန်နဲ့ကျွန်တော်ဆေးပြတ်ပြီးတော့အကုန်လုံးပြန်ဖိပြီးသုံးလို့ရတယ်။တရားအခြားစရာမလိုတော့ဘူး။ကားပေါ်မှာတည်းတက်ပြီးတော့ယူယူမဲ့လို့တာဟုတ်။တိတ်နာပြူတာတွေကတော့အချိန်မကြံ့ကြတော့ဘူး။တိုးဘက်နမူနာယူတဲ့နေရာမှာနှာခေါင်းတိုးဘက်အာခေါင်းတိုးဘက်ယူတဲ့သူရဲ့ပါကင်ထုတ်တဲ့သူရဲ့ဆေးပြတ်တဲ့သူရဲ့ဆိုပြီးဒီကတုံးရောက်လိုပါတယ်။တိုးဘက်ယူတဲ
ကျွန်တော်တို့အတွက်ဆွတ်ယူပေးတဲ့သူတွေကတကယ်ရှိတမ်းမှာတိုက်စစ်စင်နေရတဲ့ကျမကြီးဝန်ထမ်းနေပါပဲတခုကတော့ကျွန်တော်တို့ကဒီတက်ခွဲဒီဆွတ်ယူဖို့ပေါ့လေနှာခေါင်းတိုးပွဲအာခေါင်းတိုးပွဲယူဖို့ကတော့ကျွမ်းကျင်မှုလိုလူတွေထွက်လဲသူတို့ကျွန်တော်တို့ကဒီစကေးထွင်နေပေးရတာပေါ့အခုကျွန်တော်တို့မှာတော့ဒီစကေးထွင်နေကိုကျွန်တော်ဆေးတုတွေတနာဦးစီးဌာနကကျွန်တော်တို့ခေါ်ယူပြီးပေးပါတယ်
ကွာရန်တင်းထားတဲ့သူတွေဒါတွေနဲ့ရင်းနှီးချင်းစာရင်းတွေ့နေရတာဆိုတော့ဒီထက်နင်းနီးကက်ကက်တွေ့ရတာတော့မရှိတော့ဘူးလို့အလွန်ဆုံးစားပြီးတော့အလွန်တတ္တိရှိမှအလွန်နင်းနာခံနိုင်မှဒီဥစ္စာကိုလုပ်နိုင်တာပါတကယ်တော့သူတို့လောက်တဲ့လောက်ကလွယ်ကူတဲ့လောက်တော့မဟုတ်ပါဘူးတွာလာကန်တဲ့စောင့်ကြည့်ထားတဲ့ကွာရန်တင်းစံတာကသူတွေကိုတိုးပဲယူတဲ့အချိန်မှာတူးကိုတမနစ်ခန့်သာကြာတတ်ပေမဲ့စနစ
low at Delu Mumjine Palmunega, go sonny tonga kulu shimbiabare. A sudden resume in Nazo and a mobile van of both in the arrival. Mobile van was a mobile van jarro and to Jarro Gomago. We would I do the yaw and in a tada da si, I want to attend my airborne and barre, tada da da si, and now we are van gaso at the jambo where the subbone is on it, phone garbo and your chayame. ဘန်ကားပေါ်ပြန်တင်ရမယ်ဒီသာဆေးချမ်းရမယ်အကုန်လုံးလောက်ရအောင်ပါကိုယ်ဘန်ကားလေးနဲ့ကြတော့ကားလေးနဲ့တောင်းလိုက်ပြီးတော့ဒီတိုင်းယူလိုက်အောင်ပဲဘောနော်နောက်ပြီးတော့ရာဒီဘူးလို့အစီအနေရအောင်ဘန်ကားဆိုရင်အဆင်ပြေတော့ပါဘောပို့ပေါ့နော်ကျွန်တော်တို့ဘူးလို့ခေါ်တာပါအဆပ်ယူတဲ့ဘူးနဲ့စာလို့ရှိရင်ဘန်ကားလေးရတော့ပို့အဆင်ပြေပါလေအဲ့ဒါလေရမယ်လို့လည်းမျှော်လင့်ပါတယ်ပို့တော့
Dilo toba namuna jure lungan zingo. Miamia san san piolo nemo. Mubai swa van lo miu kam miamia shi and pobi san pirelu tuga piobare. Lashi chema, yangunain de daji pidu jama uzi tana nine. Corradi sandariga lurigo toba namuna jubudra. Ga tonzi lugan yashi tabi. The chainema, eric garigo, mubai swa van lo corre. Julia lepet toba jure ga piao, same mietin, piensen nidelu tauda tumming up piobare. ဒီကားတွေကိုကျွန်တော်တို့ကကားရဲ့နောက်ခံပေါ့ဒါဘရိုတက်တက်ချိန်ပါလုပ်လိုက်ပါပေါ့လေဒီချိန်မှာလုပ်ပြီးဒီချိန်မှာတည်းမှာကျွန်တော်တို့ကအေကွန်တက်မယ်အေကွန်တက်ပြီးတော့ဒီကားကနေပြီးတော့တစည်းကိုကျွန်တော်တို့နှစ်နေရာယူနိုင်အောင်ဘေးတစ်ဖက်တစ်ချက်စီကနေကျွန်တော်တို့လက်ထုပ်တဲ့အပေါက်ဖောက်လိုက်ပါနော်ဖောက်ထုတ်လိုက်ပြီးတော့အဲ့ဒီကနေပြီးကျွန်တော်တို့ကလှမ်းပြီးတော့ကျွန်တော်တို့
และสิ่งที่งานของแค่ยูเบปีบิลุดาวดาทุ่มยังอ่ะเปลี่ยวไปเลยยามานี้งั้นมาจงละกงที่โควิด-19ตะเควนนมูนาบ่าวคนละต้องงานของเจ้าเสียเสียแก่เอลุปีดูจามายุเซียนขันสก้าพบยาท้าไปเลยที่ลุเสียเสียอะไรกูอยู่ด้านจามายุตะเควนมูสัญญาธนาเสตุเดดนาอุจิธนาปีดูจามายุตะเควนมูสัญญาธนาแมนลีเน่ปีดูจามายุตะเควนมูสัญญาธนามอลมีไอโนมาเสียเสียแก่จาระบ่าฉะนี้เช่นที่จามายุวันนี้หรือฮะ COVID-19 ยังก็กลายเป็นเทรนด์ในโลกนี้มีเงินกู้ยืมเล่าสั่งนี้จ้าไปเลยที่เทม่านักเข้าตัวแบบอ่างตัวแบบนั้นมันอยู่เป็นอะไรมือบ้านสวัสดิ์จริงเลยแต่พวกป่าวเงี้ยพี่บาร์เลยเขมีย์